Ghost Story World channel နေပြီးတော့ခြေရတဲ့တယောက်ချင်းစီတိုင်းကိုပြန်လဲပြီးတော့ကြိုဆိုလိုက်ပါရနော်မင်္ဂလာပါလို့လည်းနှုတ်ခွန်းဆက်တာပါရရှင်ဒီကနေ့ရဲ့ Ghost Story World channel မှာခြေရတဲ့သူတွေအတွက်ထုံးလွှင့်တင်ဆက်ပေးခြင်းတဲ့အကြောင်းအရာကတော့ဆရာမောင်ညိုမိုင်းတန်လင်းရေးသားထားတဲ့စင်နင်း၍သေပြီးနောက်ဆိုတဲ့အကြောင်းအရာကိုထုံးလွှင့်တင်ဆက်ပေးမှာပဲဖြစ်ပါရရှင်ဒီတော့အစီအစဉ်မစသေးခင်မှာထုံးစံအတိုင်းပဲကျမတို့ရဲ့ Ghost Story World Channel ကို Subscribe နှိပ်သွားပေးပါဦးနော်အဲ့ဒါပြီးပြီဆိုရင်တော့နောက်ထပ် Video တွေတင်နိုင်သိရှိရအောင်လို့လည်းခေါင်းလောင်းလေးကိုနှိပ်ထားပေးပါအောင်ရှင်ဟုတ်ကဲ့ကျေးဇူးအများကြီးတင်ပါတယ်အဲ့ဒါတွေအားလုံးပြီးသွားပြီဆိုရင်တော့ကျမတို့ရဲ့အစီအစဉ်ကိုစတင်လိုက်တော့မယ်နော်ဆရာမောင်ညိုမိုင်းတန်လင်းစင်နင်း၍တေးပြီးနောက်ကျွန်ုပ်ဆရာဦးကျော်စွာဗလာဟာဘိန်းတော်နဲ့ပယောကတွဲကင်တဲ့ဆေးဆရာတူဖြစ်တယ်။ဘိန်းတော်ဆေးကိုဘိုးဘွားဆန်ဆန်အမွေဆက်ခံရတယ်လို့ကျွမ်းကျင်တော်လေ။ပယောကကိုတော့အလုံးစုံပြီးမြောက်အောင်မစွမ်းဆောင်နိုင်သေးဘူး။လေးလာရင်နဲ့တွဲဖက်ဆက်ဆက်ကုသအစ်စ်မှာပဲရှိသေးတယ်။တရီတော်အခါမှာဝက်လက်ကြီးရွာမှာအယူးစိတ်ယောဂတဲ့လူနာတူကိုကြိရှုဆစ်ဆေးပေးပြီးတော့ပြန်လာခဲ့တယ်။ကလာတင်ညာရှိကိုရောက်တဲ့အခါမှာနွားချောင်းသားလူငယ်၅ယောက်ဟာခုတလုံးပေါ်မှာရှိတဲ့အရာဝတ္ထုတစ်ခုကိုဝိုင်းကြည့်နေပြီးတော့သဘောကျနေတဲ့အတွက်ဗာများပါလေလို့သိချင်စိတ်ပြင်းပြပြီးတော့ဝင်ကြည့်မိလိုက်တယ်။မိမဦးကောင်ကမဟုတ်ဘူးယောက်ျားဦးကောင်မိမပါကွာယောက်ျားကမယုံရင်ဟိုကလာနေတဲ့ဘာကြီးကိုမေးကြည့်လေအဲ့ဒါနဲ့ကျွန်တော်လည်းသူတို့အနည်းကိုရောက်သွားခဲ့တယ်ကြည့်လိုက်တော့အုတ်ကူပေါ်မှာလူဦးကောင်ကွန်ကြောက်တလုံးအဘဟေးဒီကူဘော်ကဦးကောင်းဟာမိမဦးကောင်းလားယောက်ျားဦးကောင်းလားခမညမိမဦးကောင်းပါဗျာတော့ဗျမင်းအတာနေပါအဘပြောပါလိမ့်မယ်အဲဒီနောက်မှာသူတို့ငါဦးစကားအငင်းခုံပွဲကိုအဆုံးသတ်ဖို့အတွက်ကျွန်ုပ်ကကူဘော်မဦးကောင်းကွန်ကိုတည်တည်ချာချာကြိရှုစစ်ဆေးလိုက်တယ်ဦးကောင်းကွန်ဟာမျက်တွင်းဟောက်ပတ်နှစ်ထင်ချိုင်းနဲ့သွားရည်မကျွတ်ပဲကြံနေသေးတယ်မေးရိုးတွေပုံကိုကြည့်၍၎င်းသွားသေးတဲ့အနေထားကိုကြည့်၍၎င်းပါရိုးနေရာကျင်းပုံကိုကြည့်၍၎င်းဒါဟာမိမဦးကောင်းကွန်မှန်သိလိုက်ရတဲ့အတွက်လူကလေးတို့ပြောပါအဖဒါမိမတယောက်ရဲ့ဦးကောင်းကအစ်အမှန်ဖြစ်တယ်ကွဟေးငါပြောတာမဟုတ်ဘူးလားကွနှစ်ချေးထူရဟွန်းရောင်ပေစုနဲ့တငယ်ကပြောတာမှန်တဲ့အတွက်နှစ်ချေးတွဲလောင်းနဲ့နွားချောင်းသားကိုကြည့်ပြီးတော့ခါထောက်ပြီးပြောလိုက်တာအဲ့မှာကျွန်တော်မမျှော်လင့်မဲနဲ့လူဦးကောင်းကဘွားစာတို့တစ်ချောင်းကိုတွေ့တဲ့အတွက်အနီးကပ်ဖတ်ရှုလိုက်တယ်စာတို့ကတော့မီးသွေးနဲ့ရေးထားတဲ့ပုံတည်တည်ချာချာဖတ်လိုက်တော့ထူးဆန်းတဲ့အဓိပ္ပာယ်ပါတဲ့စာချောင်းတစ်ချောင်းဖြစ်နေတယ်အဓိပ္ပာယ်ကတော့စင်နင်း၍တေပြီးနောက်လို့ဆိုတယ်လူကလေးတို့ဒီစားလူကလေးတို့ရေးထားတာလားကွမရေးဘူးခမစတွေ့ကလေးကအဲ့ဒီစာထဲကရှိနေတာလူကလေးတို့တင်ထားတာလားမဟုတ်ဘူးဗျဘသူတင်ထားမှန်းကိုမသိတာကျွန်ုပ်စဉ်းစားတယ်စင်နင်း၍တေပြီးနောက်စင်နင်း၍တေပြီးနောက်မဟုတ်မှလွယ်ရောဒီဦးကောင်းပိုင်ရှင်မိန်းမဟာအမှန်တကယ်စင်နင်းလို့တေခဲ့တဲ့မိန်းမဖြစ်ရလိမ့်မယ်ကြည့်ရတာကာလအတန်ကြာပုံရပြီသို့တော့စဉ်းစားစရာအချက်ကရှိနေတယ်စင်နေ၍တေပြီးနောက်တဲ့ဒီစာဘသူများရေးခဲ့တယ်လေဘာအဓိပ္ပာယ်နဲ့ရေးခဲ့တာလဲသူမစင်နေခံလို့တေပြီးတော့ဘာဖြစ်သွားလဲနက်ပြီရောက်သွားတာလားငရေပြီကိုရောက်သွားသလားပြိတ္တာရွာကိုရောက်သွားသလားဒီတင်းချိုင်းမှာပဲတစေတရေဖြစ်နေသလားကျွန်ုပ်အရန်ကိုစိတ်ဝင်စားသွားတယ်အဲ့ဒီအချိန်မှာကျွန်ုပ်ရဲ့ပတ်ဝန်းကျင်မှာစောစောကနွားချောင်းသားတွေမရှိတော့ဘူးဟိုးအဝေးလဲခွင်းရှိအောင်ပြေးထွက်သွားကြပြီကျွန်ုပ်ရဲ့စိတ်သဘောတဘာဝကတော့အရာရာကိုစူးစမ်းလို့တယ်တိတ်ကျင်စိတ်ပြင်းပြတယ်အခုလဲဒီဦးကောင်းကွန်ဘွားစာတန်းကိုဖတ်ပြီးတော့ဒီကွယ်လွန်သူမိမရဲ့နောက်ဆက်တွဲဘွားကိုတိတ်ကျင်နေပြီအဲ့ဒါနဲ့စူးစမ်းလေးလာရင်အလို့ငါဂူဘော်မမိမဦးကောင်းကိုလှမ်းပြီးတော့ယူလိုက်ပြီးတော့အလှဲ့မှာကြီးလိုက်တော့အဖို့တူတိုက်ပုံရင်ခွဲရင်ဘက်ဟာပြင်းနဲ့သပင်ရှည်ရီယာလဲလိန်ကောက်ပြီးတော့နောက်ကျောမှာဝဲဖြာကျနေတယ်မျက်နှာလေးတောင်ကြီးမုတ်စိတ်မွေးနှကမ်းမွေးတွေကလဲကုတ်ဝင်ဖားလျားနဲ့ပစိုးပေါကြီးကိုဒူးပေါ်အောင်ဝိတ်ပြီးတော့လွဲအိတ်ကြီးတစ်လုံးလွှဲရင်းကကျွန်ုပ်ရဲ့ဖြစ်အိမ်ကိုကြည့်ပြီးတော့အားရပါရရဲတော့တယ်။ဘာကြီး။ဟေး။ဘာလို့ရဲနေရလဲ။မင်းအဖြစ်ကိုကြည့်ပြီးသဘောကျလို့ပါကွ။နေပါဦး။ဒီလူဦးကောင်းကွန်ကိုဘာလို့မလို့လဲ။ဘာလဲမင်းကပျော်ကားဆရာလား။ညံ့လဲဆရာလား။ဘာဖြစ်လို့လဲ။ဘာကြီးဖြစ်စီမလို့လား။ငါဖြစ်စီလဲမဟုတ်ပါဘူးကွ။တုတ်တန်တင်ချင်ရပစ္စည်းပါကွ။ဩဘာကြီးတင်ထားရလား။ဒါဆိုမေးပြစေဘာကြီးရမေးလေကွာဘာကြီးရပြောရင်းနဲ့လွယ်အိတ်ကိုပိုက်ပြီးတော့ဂူဘမတမင်ခွေပြီးထိုင်ပြီးတော့ကိုးဝါနေတယ်ဒီဦးကောင်းကိုရဲ့နှစ်ဖူးမှာစင်နှင်းလို့တေပြီးနောက်လို့စာရေးထားတယ်သူတကယ်စင်နှင်းလို့တေတာလားအေးဘာကြီးနဲ့သိလို့လားငါတမထကမ္မထမျက်လုံးထဲမှာပေါ်လာလို့ရေးလိုက်တာကွာဘာကြီးရဒီတင်းကြီးမှာကမ္မထထိုင်လို့လားဟုတ်ပါဗျာဒီကနေ့ကကိုရက်စိတ်သွားပြီဒီနေ့ပြန်တော့မှာဒီတင်းကြီးကပရပုဂ္ဂိုလ်သားတွေကိုလာပြီးတော့နှုတ်ဆက်တာဒီမှာမင်းရဲ့ဖြစ်ပုံကိုကြည့်ပြီးတော့သဘောကျလို့ရဲတာကွာဒါဆိုမသိလို့မေးပြရစေဘာကြီးက
没瓜没没，再打没，嘿嘿嘿。都这样了嘞，我张张那边又被拉拢丢。弟妹嘛，三年了，对不了，把皮断了耶。哈哈哈！哈，得啦，没么说不，妹嘛，我刚过门抵达呗。弟妹嘛，三年了，对不了，那把皮得嘞，把啥老奶的嘞，刚做说做，到没啊？对着你也么好啦，好个，没得没不都嘞，早抓不拉吧呀？哎。好些月个，如果谁个会变了嘞，别闹事呀，俺做做不啦。嗯，阿爸，这闹也老过来顶你嘞。他们三毛瓜，他们他那个么他三包烟，他他们啥也打老皮。爹妈爹妹妈学校把老皮的，不如你来说啊，对这样有言有字了。可能也是老艾瑞森那老爹的妹妈也刚做手做呢，这可给我们提下来没？爹妈别闹事呀，俺做做不啦耶。如果我也是用啥么事的干事们，这个地震耶，果然力量大。我若等下一上，根本听受不了力量的咯，躲在哪里那边？明天啊，就大曝光，等你若一片波浪里面过，啊不，就大关票来报。等下我别死八卦，但我们也不好把握过，就大夸大。哎呀，那眉毛乌钢筋哦，都得等那老婆转来一条特别来来的，别跟你阿婆又弄上来的，啊不，真那变了没？变变变！阿片地爷，我来拉不要表呢。阿爸要变表不？白马追阿们来看呀。可能也是爷地爹娘顾不忙啊。阿爸那么样哦，看呀。爸带帮乌鸦走嘞，别。爸带帮乌鸦走，好吧别。路途路上，爸带帮乌鸦走，路的车啊，靠家的乖。老太那么来是对的瓜，不路靠来阿爸。阿舅嘞嘿。真好哈！因我要打呢，因什么是你的目的啊？眉毛乌光光我，但得打的嘛，都看不着灯塔来的。表阿妹说呢，真好也因谁是外婆嘛？被那些别是阿喵喵，代替外别是阿喵喵呢？因老婆早啥阿有阿喵的别是阿喵喵心里的。初三呢别是那个真好哈，手上啥牌不着，阿做别追过来啦，懂得比，路阿得路阿懂差的些。哎呦呢是你的谁穿要拿呢但得大哥喷比了谁能露地的没嘛乌钢工我喷自己比了是谁来的爸妈妈出招啊就乌钢工啊地带没信你的不然我人不敢你人一旦比我们啊哭地把阿旦妈妈炸药啊不能来没背乌哎妈来没背乌出招的爷爷一样收拾面没别给乌没嘛来打呢但得大哥喷自己比了是谁给了我也没有开胃爸说爸妈妈出招超爷没有带你妈了出招给你超爷庙没得钱嘛，没嘛么事的开，通山大门等得到喷起来的开嘛咯，啊天嘛没嘛有搞我么事咯，啊那呢你也那样来啥嘞？老王么对，真到土家耍表多的，路有搞过将我身上一呢，人呢在他们那么啥来呢？没嘛偏要带开嘛，真到也跟他们人骗你的骗我这边咯，没嘛个面上的开个骗你呗，得苦命苦多要的啦，得苦个哟苦这样，我快不敢为啥要打苦来没？第六五高工资有八六铺库嘛嘞，嘛好嘛嘞哟，没嘛来参加啦。那时候你要听你的爱慕，是你老多配不着没样了嘞。没事，八荣，是你的也等啊，看来那么多嘛找你的，谁苦谁多你帮伢嘞？你有没些事喽？谁啊出出三三八面没见你喽嘞？哦，好啊，好好听，八好听嘞，八好听嘞，嗯，第六哈，话嘞，好啊。爹妈给我做做，爸嘞哈，先哭得了，母得了骗你呢，先爸骗你呀嘞，怎么是阿妈代表呢？伊爸表么路吧挂，爹妈和阿些阿等的大人啊，别死的苦命，你又比了弄别来了，嗯？爸别死嘞，和路乌刚哥，哦，没嘛乌刚哥我表你呀哥，阿罗，你也没嘛乌刚哥，爸路对你呀嘞，嗯？呵呵呵，垃圾袋到底了个？早家来多一只行业，乌江公公么没来么表来，乱哒哒哒撇撇了，内心偷偷记你啦，啊，苦嘛呗，包肉嘞。哥做作业，先生龙娃得啥么事的要炸呗？啊，油糕那让泡面的要炸，干干，哈哈，没事没事，干，你哦没事哎，到得啥么事的要炸？何时也表了买那位，就是那么包来么，挂没？十年代没生下，主要别是人呢，做过代志买志，别别包庇了，都买人人不过土庇了，我黑我嘴巴了嘞，真老家阿喵喵错嘞，错嘞我嘞骗你了嘞，都买实在伸手真忙别闹嘛了，都买一代人人多个嘞，哎罗嘛错庇了没样了嘞，阿哭哎别是白马戏嘞，嘿没生，没事了，没事了，
แม่บาลูเปล่าเลยเหรอเชียร์เชียร์ไม่ยาอูกาวงก็ตีล้วนนี่แหละป่ะฮู้ล่ะเอ้ยงาไม่ยางาอีซาอูกาวมาฮู้ผู้ไม่เชียร์เชียร์จะมาเอามันยานี่เราก็จะว่าจะมาเสียจะอู้แทนพี่อาบีร์สิสิไม่เนียนบีบีเฮ้เบสเสียเนี่ยตัวพี่ลุเลยฮะฮึเสียอู้เจ้าอยู่เนี่ยฮะเตยวารกว่าเสียอู้เจ้าอยู่สุรากะไปโยกาเสียจีจะน้องเนี่ยเปลี่ยนแบบ จะน้องก้าจ้ารอตู้ไปโยกันในกูตาลุ่มมาเปล่าเดือดลุนารีโก้จะน้องเย่เบย์โนเซนี่เนี่ยกูตาปีเดียดวะลุนารีอัตโนมยามยาเปล่าเก่งจะมาเก่งใจเอริเอเชนคานิซาปีรอเสียอู้เจ้าเวียจะน้องก็อันยูทาอเมงป้อนี่ละกาละอัดแดนจานีวีจะน้องเย่เจ้าโง่มาห้องมาฮัลโหลจามีรอกวยามาอับปูชาร์เรนเมพเช่เดจะน้องตีบานตัวเล็กกูเล่นจังบ่เวกูเตรียมมาแม่ชอบปีรอมาตีเจียงพิวนี่ไรเด เอริมันน่ารู้เว้นตัวพี่เป็นเสียเท่ามาแต่กูจะก้าวตัวยาอากูยี่ตั้งแค่เสี้ยไรเดียวสุดเลยขามารอเปล่าบ่กูจะเอาเมียมาไปชนตัวลงเลยเลยชนามาฮับปูแม่แกงูเปล่าไรจ้าจะมาเชื่อมาเต็งงานนี่จ้าวีมันนี่อาตันเต้าพูนจีรอลูกางกงจะคุ้มมันยอมเลยแม่เนี่ยตัวยาโยเจ้าเล่เจ้าเดเต็งเล่มาเต็งงานเนี่ยเสียเจ้าเย่อพี่เป็นมีไรโยเสียก้าจ้าไม่มาอุกางกงเนี่ยนับผัวสารงูพับปีรอที่ไม่มาเส้นนี้ลุติเกล้าลุเปล่าเลย เราไปรอดีไม่มาเชื่อไม่ยากจีอีซาอูเร่ยาสับปะไปต่อไอ้เราไม่พาลูกไรเลยเสียเปล่าเลยที่อุกางกงจะมาตั้งในอัตยุนเนี่ยตียาเลยไม่ได้เนี่ยใช่มียาวลาละตีกันกันเนี่ยไอ้ยาวเย่ที่อุกางกงจะส่งเนี่ยมาเทท่างเชื่อไปรอมีโชยมีอะไรสูโลท่างทุกมีโชยไปรอแต่ไงช่างช่างมาพี่อารีมีอะไรลุ่มยี่ไรไปต่อฮึดีโลโก้ดีโลโก้ไม่ใช่ไม่ใช่ตีบ้าไม่มายา ไอ้หน้าเมียเสียลูเลี้ยงเปียดลงง่ายใจอุกางงง่ายเมียจีเออุกางงงเลยมาฮู้ไม่มาอ่ะพี่ก็ดีลูกว่าไอ้หน้ามาจะน้องก็เต้นยังงงกูบอกมาทุเรศเนี่ยสายยิ่งทารีอุกางงงงด้วยไปรอไปเอากับปัญญาเลยลีลาตุเดตนาพิวนิรามูน้าไปพากางโจโซโจพิลานายเดลตีเจเนจวะเอ็งโอชูลาไปรอไม่มาตีอังลีลานิรามพี่จังงูพิวไลเดชัยมารอไม่มาตีไม่ยงเจนเดียวจะน้องก็มีมีใจด้วยใครเนี่ยที่สายใจดีเลย น้าสงอดีกาตัดเดียบอุดเวคนยังยังเดียวยาวเดียขามาลูรู้จักป้าได้ปองอุยาจ้าสาวนี่ไหมกล่าวเวทีนี้งูตัวมาว่าคนละเกลัยเดอโอ้งาลูตะเกียวลาเรกูอเมอพอรีบารีเนี่ยบ้านละป้าเลยเฮเซนเนลตีเดไม่มาอัตเตอร์เปลี่ยนชนละละฮ่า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 อายุลูลูอพอรีป้าได้ปองอุยาจ้าตาตานานาลาลาป้าป้ามาชีเดจันเราไม่มาอุจิบิโรท้องแสนแต่ช่วงพ่อไรเด ไม่ใช่หรอกูมีอาเมียบ่มีอาคุยอยู่เดียวยาวยาวเลยตัวเดียวเนี่ยดูยองเสียกังอะไรอายุลุลุสนานลาลุลุลุจิโอมีเนี่ยขามารอเล่นมีรถตรงนี้เลยเป็นเนี่ยพี่ตี้อาบีมาลามังจ้าจ้าเอริกัยซ่าเชื่อมยาเจริญไม่มาว่าคนละเกล้าอะไรอ่ะโอ้ถ้าก็ไม่มาละโอเคไม่เนี่ยจะช้าสิเว้ตัวเตะโชว์เว้ก็เฮ้เฮ้โชว์เราไม่อยู่ท่าเราบ้าอย่าเอ้ยเก่าเนี่ยเก่าเนี่ย แกเปล่าเส้นนี้เราตีบีน่าเอริอุกางงบ้าเมียเมงอ่ะจะอยู่แก่เราทุ่งชาหมูพี่แก่เราเอรินั่งมาจะโน้ยมาเส้นนี้เราตีได้ไม่มาเยอุกางงงหัวไปรอในเส้นสังจิลีลานี่บ่มาดีสันนี้แต่ด้วยตัวไปรอจะโน้ยเปลี่ยนแบบไปโยกัสยาจีอุจาวเวทมาสันนี้แต่กาอุกางงงหัวจุดตัวไปรอไม่มีอะไรกันเลยบีน้าสะดวกอุจาวเวทชงไล่ตาเนี่ยปัตตาไปรออันนี้น่ะเสพปังเต็นอะไรไม่ยานเนี่ยสักคำยาน้องเชิงชาเกียร์เปล่าเนี่ยก็เปล่าไล่เด็กขามารอ ป้าไต่ปงจี้อะถ้าฮ่าเนี่ยอบิโยเจอเลยเมนตีบีลาตีบีลาป้าป้าเบาเล่ไปเอเซนเนลตีปีเอไม่มาอุกางกงเนี่ยน่าสะดวกกางโจลีกว่าเอโอดัดดัดทาราบีอะไม่เอางาสักเลยอะพี่ตาเวกางโจโซโจตีเจเนยูเย่ยูตัวลูกพี่ตาเอ็มมาไม่ทันเอเดปีโรเซนเนลตีเดเซนตีมาตาไม่มาเยอุกางกงเอ็มมาจุดฮาร์โร่ฮ่อ อากูเล่าด้วยมาอามาไปโยกะอันนั้นเสกาวิ่งเอวีแกงกางลุ่นเลยมีอามาคุยรับปอกว่าแกงแกงแกงเมนูสันนิมเอาเนี่ยน่าเลยจ้ารอที่มาลุ่นเลยเมื่อเล่เป็นโนเสียไปไก่มาลุ่นเลยยาแม่เจ้างามาเสียเรื่องก็ชอบไปรอมาเสียมาเนี่ยมาเล่าไปเนี่ยที่มาคุยเตยดูเย่เปียเสียเตยยัยตกแต่งจะทราบยังมาเวชินิตเนี่ยยันน่าต้องมาเนี่ยนักการเนี่ยมีอาชีพเรื่องลุ่นเองมาแล้วว่ามาเสียมาทายเอาอะไรแต่ตลอดมาท่า ไม่ใช่แต่มาท้าแต่นาโกเอ็งมาท้าเย่เตยบีตัวอะคุลุปโยกะเดาข้าไปมามาเลวเอกแม่ลีงาตาเย่อะคุเมงโกรีเวลุกเลเย่
ဒီကနေ့ရဲ့ Ghost Story World Channel ကိုကြည့်ရှုအားပေးခဲ့ကြတဲ့ပရိသတ်တယောက်ချင်းစီတိုင်းကိုကျေးဇူးအထူးပဲတင်ရှိပါရရှင်။နောက်တစ်ခါတွေ့ရဲ့အစီအစဉ်မှာလည်းပြန်လည်ဆုံတွေ့ကြမှာသေးတယ်နော်။ဒီနေ့ရဲ့အစီအစဉ်မှာအတန်နဲ့ပါဝင်တရုပ်ဆောင်ပေးထားတဲ့သူကတော့ကျမခိုင်မဲဖြစ်ပါရရှင်။ကြည့်ရှုသူပရိသတ်အပေါင်းနဲ့နောက်တစ်ခါမှပြန်လည်ဆုံတွေ့ကြမှာသေးတယ်လို့ပြောကြရင်နှုတ်ဆက်ပါရစေရှင်။